ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନଙ୍କର୍ ଲାଗି ଆଉ ଗୁଟେ ନୂଆ ଭିଡିଓଟେ ନେଇକରି ଆସିଛେ, ଯେନ୍ଟା କି ଆପଣମାନେ ଇ ଭିଡିଓରେ ଦେଖବାର୍କେ ପାଇବେ। ପିଓର ସମ୍ବଲପୁରୀ ହାଫ୍ ଟିସୁ ପାଟ, ମିକ୍ସ ପାଟ, ସମ୍ବଲପୁରୀ ପିଓର କଟନ ଶାଢ଼ୀ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଆସିଛେ, ନୂଆ ନୂଆ କଲେକ୍ସନ୍। ତ ଚାଲୁନ୍ ଯିମା, ଭିଡିଓଟା ଷ୍ଟାର୍ଟ କର୍ମା। ଆର୍ ଯେନ୍ ମାନେ ବି ମୋର୍ ଭିଡିଓକେ ନୂଆ ଦେଖୁଛନ୍, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ତ ଚାଲୁନ୍ ଯିମା, ଭିଡିଓଟା ଷ୍ଟାର୍ଟ କର୍ମା। ଏଇଟା ଦେଖୁନ୍, ଗ୍ରୀନ୍ କଲର୍ ଉପରେ ପୁରା ପିଓର ହାଫ୍ ଟିସୁ ପାଟ, ମାତ୍ର 12,500ରେ ପାଇଯିବେ ଆପଣମାନେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ ଯେ, ବହୁତ ସୁନ୍ଦର ଲାଗୁଛେ ଇ ସମ୍ବଲପୁରୀ ଅରିଜିନାଲ୍ ପାଟ। ଏଇଟା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ବହୁତ କମ୍ ଦାମର ସମ୍ବଲପୁରୀ ଶାଢ଼ୀଟେ। ଦେଖୁନ୍, ଡେଲି ୟୁଜ୍ର ସମ୍ବଲପୁରୀ ଶାଢ଼ୀ, ପିଓର କଟନ, ଏଇଟା ମାତ୍ର 3000 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ ଯେ ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ପୁରା ଡବଲ୍ କଲର୍ ଉପରେ ଅଛି, ସପ୍ଟା ଡିଜାଇନ୍, ପୁରା ବହୁତ ବଢ଼ିଆ କାମ ହେଇଛେ। ଏଇଟା ବି ଦେଖୁନ୍, ରେଡ୍ କଲର୍ ଆଉ ବ୍ଲୁ କଲର୍ ଉପରେ ଏଇଟା ଗୋଟେ ବି ତାର କଲର୍ ଅପସନ୍ ଆସିଗଲା। ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ବହୁତ ବଢ଼ିଆ କଲେକ୍ସନ୍ଟେ ଏଇଟା ବି ହେଇଛେ। ଦେଖୁନ୍, ପୁରା ବହୁତ ଫିନିସିଂ କାମ ହେଇଛେ, ବହୁତ ବଢ଼ିଆ ଡିଜାଇନଟେ ସପ୍ଟା ଡିଜାଇନ୍ ଉପରେ। ଏଇଟା ବି ଗୋଟେ 3000 ଟଙ୍କା। ଏଇଟା ବି ଦେଖୁନ୍, ହେଇ ସେମ୍ କଲର୍, ସେମ୍ ଅଲଗା ଡିଜାଇନ୍ ଆସିଯିବା, ସେମ୍ କଲର୍ ଉପରେ ରେଡ୍ କଲର୍ ଆଉ ତାର ବର୍ଡର ଦେଖୁନ୍ ଆଉ ଆଁଚଲ୍ ଦେଖୁନ୍, ଅଲଗା ଅଲଗା ଡିଜାଇନ୍ ଆସିଯିବା। ଆଉ କି ହେଇ ଗ୍ରୀନ୍ କଲର୍ ଆଉ ରେଡ୍ କଲର୍ ସେମ୍ କଲର୍ରେ ଏଇ ସମ୍ବଲପୁରୀ ଶାଢ଼ୀଟା ଆଏବା। ଏଇଟା ବି ମାତ୍ର 3000 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଡିଜାଇନଟେ ହେଇଛେ, ବହୁତ ବଢ଼ିଆ ଲାଗଲା। ଏଇଟା ବି ଦେଖୁନ୍, ହେଇ ସେମ୍ କଲର୍ ଉପରେ ଆଉ ଗୋଟେ ଅଲଗା ଡିଜାଇନଟେ ଆସଲା। ଦେଖୁନ୍, ହେ କଲର୍ ଅପସନ୍ ଅଲଗା ଅଲଗା ଆସିଯିବା, ଆପଣମାନେ ପାଇଯିବେ। ଏଇଟା ବି ମାତ୍ର 3000 ଟଙ୍କାରେ ଇ ସମ୍ବଲପୁରୀ ଶାଢ଼ୀଟା ବି ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ ଯେ, ଏଇଟା ବି ବହୁତ ବଢ଼ିଆ ଡିଜାଇନଟେ ହେଇଛେ। ଦେଖୁନ୍, ଏଇଟା ବି ଗୋଟେ ଦେଖୁନ୍, ମେହେନ୍ଦି କଲର୍ ଆଉ ରେଡ୍ କଲର୍, ହେଇ ସେମ୍ ଡିଜାଇନ୍ ଉପରେ କଲର୍ ଅପସନ୍ ତାର ଅଲଗା ଆସିଯିବା। ଏଇଟା ବି ହେଇ ସମ୍ବଲପୁରୀ ଶାଢ଼ୀ, ପିଓର କଟନ, ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ। ଏଇଟା ବି ମାତ୍ର 3000 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ପୁରା ସପ୍ଟା ଡିଜାଇନ୍ ପଡ଼ିଛେ ସବୁ ବଡି ସାରା, ଆଉ ରେଡ୍ କଲର୍ ଉପରେ ଆଉ ମେହେନ୍ଦି କଲର୍। ଏଇଟା ଦେଖୁନ୍, ପୁରା କୋଣାର୍କ ଚକ୍ର ସପ୍ଟା ଡିଜାଇନ୍ ଉପରେ ଆସବା ଇ ସମ୍ବଲପୁରୀ ଶାଢ଼ୀଟା ବି ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ବ୍ଲାକ୍ କଲର୍ ଆଉ ଗ୍ରୀନ୍ କଲର୍ କମ୍ବିନେସନ୍ ଉପରେ ଆଏବା ଇ ସମ୍ବଲପୁରୀ ଶାଢ଼ୀଟା ବି 3000 ଟଙ୍କାରେ ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ବଢ଼ିଆ କଲେକ୍ସନ୍ଟେ। ଏଇଟା ବି ପୁରା ଡେଲି ୟୁଜ୍ କରବାର୍ ଲାଗି ବହୁତ ବଢ଼ିଆ ଫାଇନ୍ କପଡ଼ାରେ ପାଇଯିବେ। ଏଇଟା ବି ଦେଖୁନ୍, ବ୍ଲାକ୍ କଲର୍ ଆଉ ବ୍ଲୁ କଲର୍ ଉପରେ ହେଇ ସେମ୍ ଡିଜାଇନ୍ ଉପରେ ତାର କଲର୍ ଅପସନ୍ ଅଲଗାଟା ଗୁଟେ ପଲେଇ ଆସଲା। ଦେଖୁନ୍, ଏଇଟା ବି ମାତ୍ର 3000 ଟଙ୍କାରେ ଆପଣମାନେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା ବି। ବହୁତ ବଢ଼ିଆ କଲେକ୍ସନ୍ଟେ ଏଇଟା ବି ଆସଲା। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ତାର କଲର୍ କମ୍ବିନେସନ୍ଟା ଆଉ ତାର ଡିଜାଇନଟା ବି ବହୁତ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ହେଇ କଲର୍ ଆଉ ସେ ଅଲଗା ଡିଜାଇନରେ ଆସିଯିବା, କଲର୍ ଅପସନ୍ ସେମ୍ଟା ଆସବା। ଦେଖୁନ୍, ହେଇ ସପ୍ଟା ଡିଜାଇନ୍ ଉପରେ ଦେଖୁନ୍, ଆଉ ଗୋଟେ ତାର ଡିଜାଇନ୍। ଏଇଟା ବହୁତ ବଢ଼ିଆ କଲେକ୍ସନ୍ଟି, ଏଇଟା ବି ବହୁତ ବଢ଼ିଆ ଡିଜାଇନ୍ ଲାଗୁଛେ। ସପ୍ଟା ଡିଜାଇନ୍ ପୁରା ବଡି ସାରା ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି ମାତ୍ର 3000 ଟଙ୍କା। ଏଇଟା ବି ଦେଖୁନ୍, ପିଙ୍କ ରାନୀ କଲର୍ ଆଉ ବ୍ଲାକ୍ କଲର୍ ଉପରେ ହେଇ ସେମ୍ ଡିଜାଇନରେ ତାର ଆଉ ଗୋଟେ କଲର୍ ଅପସନ୍ ଆସିଗଲା। ଦେଖୁନ୍, ଏଇଟା ବି ବହୁତ ବଢ଼ିଆ କଲେକ୍ସନ୍ଟେ। ଦେଖୁନ୍, ତାର ଆଁଚଲର କାମ ତ ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ, ପୁରା ଦାମକିଆ ଶାଢ଼ୀ ବାଗେ ଲାଗୁଛେ। ବାକି 3000 ଟଙ୍କାରେ ଆପଣମାନେ ଏଇ ସମ୍ବଲପୁରୀ ଶାଢ଼ୀଟା ବି ପାଇଯିବେ। ଏଇଟା ଦେଖୁନ୍, ପୁରା ପେପର ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ପ୍ଲେନ୍ ଧଡ଼ି, ଡବଲ୍ କଲର୍ କମ୍ବିନେସନ୍ ରାନୀ କଲର୍ ଉପରେ ଆସିଯିବା। ଆଉ ଦେଖୁନ୍, ଏଇଟା ପୁରା ସେ ସିଲଭର କଲର୍ ଉପରେ ଆଏବା ତାର ଆଁଚଲଟା, ବ୍ଲାକ୍ କଲର୍ ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ପାଇଯିବେ। ଏଇଟା ମାତ୍ର 3500 ଟଙ୍କାରେ ଆପଣମାନେ ଏଇ ସମ୍ବଲପୁରୀ ଶାଢ଼ୀଟା ପାଇଯିବେ। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ସୁନ୍ଦର କାମ ହେଇଛେ, ପୁରା ବଡି ସାରା ପୁରା ରାନୀ କଲର୍ ଉପରେ ଆଏବା ଆଉ ବହୁତ ବଢ଼ିଆ ଡିଜାଇନଟେ ହେଇଛେ। ଏଇଟା ଦେଖୁନ୍, ସମ୍ବଲପୁରୀ ମିକ୍ସ ପାଟ, ଡବଲ୍ କଲର୍ କମ୍ବିନେସନ୍ ଉପରେ ଆଏବା। ମାତ୍ର ଏଇଟା 8500 ଟଙ୍କାରେ ଇ ସମ୍ବଲପୁରୀ ମିକ୍ସ ପାଟଟା ପାଇଯିବେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଇ କଲେକ୍ସନ୍ଟା, ବହୁତ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ପୁରା ବ୍ଲାକ୍ କଲର୍ ଉପରେ ଆଏବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ଆପଣମାନେ 8500 ଟଙ୍କାରେ ପାଇଯିବେ। ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ଦେଖୁନ୍। ଆଉ ଯେନ୍ ମାନଙ୍କୁ ବି ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର୍ WhatsApp number, contact number show କରିଦେଇଛେ, ସେଥିରେ ଆପଣ ସ୍କ୍ରିନସଟ୍ ଦେଇକି ଶାଢ଼ୀ ବୁକ୍ କରିପାରିବେ। ଏଇଟା ବି ଦେଖୁନ୍, ସ୍କାଏ ବ୍ଲୁ କଲର୍ ହେଇ ମିକ୍ସ ପାଟ, ଏଇଟା ବି 8500 ଟଙ୍କାରେ ପାଇଯିବେ ଇ ସମ୍ବଲପୁରୀ ମିକ୍ସ ପାଟଟା ବି। ଦେଖୁନ୍ କେତେ ବଢ଼ିଆ କଲେକ୍ସନ୍ଟେ, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ହେଇ ଅଲଗା ଡିଜାଇନ୍, ଆଉ ଅଲଗା କଲର୍, ପୁରା ପତର୍ ଗ୍ରୀନ୍ କଲର୍, ଗୋଲ୍ଡେନ୍ କଲର୍ ଆସିଯିବା। ଆପଣମାନେ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ। ଇ ମିକ୍ସ ପାଟଟେ ବି ଆପଣମାନେ 8500 ଟଙ୍କାରେ ପାଇଯିବେ। କେତେ ବଢ଼ିଆ କଲେକ୍ସନଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ରାନୀ କଲର୍ ଉପରେ ବହୁତ ବଢ଼ିଆ କଲେକ୍ସନଟେ। ଗ୍ରୀନ୍ କଲର୍ ତାର ଆଁଚଲ୍ ଆସବା ଆଉ ଗ୍ରୀନ୍ କଲର୍ ତାର ବ୍ଲାଉଜ୍ ପିସ୍ ହେବା। ଏଇଟା ବି ଆପଣମାନେ ପାଇଯିବେ 8500 ଟଙ୍କାରେ। ଦେଖୁନ୍, ଇ ସମ୍ବଲପୁରୀ ଶାଢ଼ୀଟା ବି ପାଇଯିବେ। ଏଇଟା ବି ଦେଖୁନ୍, ପୁରା ଟେରାକୋଟା ଡିଜାଇନ୍ ଉପରେ ରାଉଣ୍ଡ କାମ ହେଇଛେ, ମେହେନ୍ଦି କଲର୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ଆପଣମାନେ 8000 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ଏଇଟା ବି ହେଇଛେ, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ପୁରା ଗ୍ରୀନ୍ କଲର୍ ଉପରେ ଆଉ ଗୋଲ୍ଡେନ୍ କଲର୍ ଉପରେ ଆସିଯିବା। ତାର ଆମକସି ହେଇଛେ ଦେଖୁନ୍ ପୁରା, ଆଉ ମୟୂର ଆଁଚଲ୍ ପାଇଯିବେ। ଏଇଟା ବି ମାତ୍ର 8000 ଟଙ୍କାରେ ଇ ସମ୍ବଲପୁରୀ ମିକ୍ସ ପାଟଟା ବି ପାଇଯିବେ। ଏଇଟା ବି ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ, ପୁରା ରାନୀ କଲର୍ ଲାଇନ୍ ଆଉ ବ୍ଲାକ୍ କଲର୍ ଉପରେ ଆଏବା ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ଆପଣମାନେ 8000 ଟଙ୍କାରେ ଇ ମିକ୍ସ ପାଟଟା ପାଇଯିବେ। କେତେ ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖୁନ୍, ପୁରା ବହୁତ ସୁନ୍ଦର ଲାଗୁଛେ ଇ ସମ୍ବଲପୁରୀ ଶାଢ଼ୀ। ଏଇଟା ବି ଦେଖୁନ୍, ପୁରା ପର୍ପଲ୍ କଲର୍ ଉପରେ ଆଏବା, ଟେରାକୋଟା ଡିଜାଇନ୍ ଆସିଯିବା। ବହୁତ ବଢ଼ିଆ କଲେକ୍ସନଟେ। ଏଇଟା ବି ମାତ୍ର ଆପଣମାନେ ପାଇଯିବେ 8000 ଟଙ୍କାରେ। ଇ ସମ୍ବଲପୁରୀ ମିକ୍ସ ପାଟଟା ବି ଦେଖୁନ୍, ବହୁତ କମ୍ ଦାମରେ। ଏଇଟା ବି ଗୁଟେ ଦେଖୁନ୍, ରାନୀ କଲର୍ ଉପରେ ସପ୍ଟା ଡିଜାଇନ୍ ପଡ଼ିଛେ। ଏଇଟା ବି ଆପଣମାନଙ୍କୁ 7500 ଟଙ୍କାରେ ମିଲିଯିବା ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, କେନ୍ତା ବଢ଼ିଆ କଲେକ୍ସନଟେ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ବି ଦେଖୁନ୍, ପୁରା ସପ୍ଟା ଡିଜାଇନ୍ ପୁରା ବଡି ସାରା ପଡ଼ିଛେ। ବ୍ଲୁ କଲର୍ ଆଉ ବ୍ଲାକ୍ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍ ଉପରେ ଆଏବା। ଏଇଟା ବି ମିକ୍ସ ପାଟ ଏ, 7500 ଟଙ୍କାରେ ଏଇଟା ବି ପାଇଯିବେ। ଏଇଟା ବି ଦେଖୁନ୍, ତାର କଲର୍ ଅପସନ୍ ଆଉ ଗୁଟେ ସେମ୍ ଡିଜାଇନର, ଏଇଟା ବି ଗୁଟେ ମିକ୍ସ ପାଟ ଏ, ଆପଣମାନଙ୍କୁ ଏଇଟା ବି 7500 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନଟା ବି ବହୁତ ସୁନ୍ଦର ଲାଗୁଛେ, ପୁରା ସପ୍ଟା ଡିଜାଇନ୍ ଉପରେ। ଏଇଟା ଦେଖୁନ୍, ଧଡ଼ି ସପ୍ଟା ବୁଟି ଡିଜାଇନ୍ ହେଇଛେ ଆଉ ମେରୁନ୍ କଲର୍ ଉପରେ ଆଉ ବ୍ଲାକ୍ କଲର୍ ଉପରେ ଆସବା। ଇ ସମ୍ବଲପୁରୀ ମିକ୍ସ ପାଟଟା ବି ଆପଣମାନେ 7500 ଟଙ୍କାରେ ପାଇଯିବେ। କେତେ ବଢ଼ିଆ କଲେକ୍ସନଟେ ଦେଖୁନ୍। ଏଇଟା ତ ଦେଖୁନ୍, ବହୁତ ଗର୍ଜସ୍ ଡିଜାଇନ୍, ପୁରା ଡିଜାଇନର ସପ୍ଟା, ମିଲନ ସପ୍ଟା ଉପରେ ଦେଉଲି ଡିଜାଇନ୍ ହେଇଛେ, ମିନି ବୁଟି ହେଇଛେ। ଏଇଟା ବି ସମ୍ବଲପୁରୀ ମିକ୍ସ ପାଟଟେ। ଏଇଟା ଆପଣମାନଙ୍କୁ 8000 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ସ୍କାଏ ଆଉ ମେରୁନ୍ କଲର୍ ଉପରେ ଅଛେ, ବହୁତ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍, ପୁରା ଗୋଲ୍ଡେନ୍ କଲର୍ ଉପରେ କାମ ହେଇଛେ, ତାପରେ ସପ୍ଟା ଡିଜାଇନ୍ ଉପରେ ଅଛେ ଆଉ ବଢ଼ିଆ କଲର୍ଟେ। ଏଇଟା ବି ଆପଣମାନଙ୍କୁ 9000 ଟଙ୍କାରେ ମିଲିଯିବା ଏଇ ମିକ୍ସ ପାଟଟା। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ଏଇଟା ବି ହେଇଛେ, ବଢ଼ିଆ ଲାଗୁଛେ ତାର କଲର୍ କମ୍ବିନେସନଟା। ଏଇଟା ଦେଖୁନ୍, ପିଓର ଅରିଜିନାଲ୍ ପାଟ, ୟେଲୋ କଲର୍ ଉପରେ ଅଛେ, ମନ୍ଦିର ଡିଜାଇନ୍ ଅଛେ। ଦେଖୁନ୍, ଗୁଟେ ଛୋଟ ଛୋଟ ମନ୍ଦିର ଡିଜାଇନ୍ ଅଛେ, ପୁରା ମନ୍ଦିର ଡିଜାଇନ୍ ଉପରେ ଦେଖୁନ୍, ପୁରା ରଥ ମନ୍ଦିର ଡିଜାଇନ୍ ଉପରେ ଅଛେ। ଇ ସମ୍ବଲପୁରୀ ଅରିଜିନାଲ୍ ପାଟଟା ଆପଣମାନଙ୍କୁ 15,000 ଟଙ୍କାରେ ମିଲିଯିବା। ଦେଖୁନ୍, ଏଇଟା ବି ଗୁଟେ ପୁରା ଅରିଜିନାଲ୍ ପିଓର ପାଟ। ଦେଖୁନ୍, ଧଡ଼ି ମାନେ ସପ୍ଟା ଡିଜାଇନ୍ ଉପରେ ଅଛେ, ପିଙ୍କ କଲର୍ ଉପରେ ଅଛେ, ଫିକା ପିଙ୍କ ଆଉ ରେଡ୍ କଲର୍ ଉପରେ ଅଛେ। ଏଇଟା ବି ଗୁଟେ ପୁରା ପିଓର ଅରିଜିନାଲ୍ ପାଟ। ଏଇଟା ବି ଆପଣମାନଙ୍କୁ 15,000 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ପାଟଟେ। ଏଇଟା ବି ଦେଖୁନ୍, ପୁରା ଟେରାକୋଟା ଡିଜାଇନ୍ ଆଉ 45 କୋଠି ସମ୍ବଲପୁରୀ ଅରିଜିନାଲ୍ ପିଓର ପାଟ। ଏଇଟା ଆପଣମାନଙ୍କୁ 17,000 ଟଙ୍କାରେ ମିଲିଯିବା। କେତେ ବଢ଼ିଆ ଦେଖୁନ୍, ରେଡ୍ କଲର୍ ଆଉ ୟେଲୋ କଲର୍ କମ୍ବିନେସନ୍ ଉପରେ ଅଛେ, ବହୁତ ବଢ଼ିଆ ପାଟଟେ। ଏଇଟା ଦେଖୁନ୍, ପୁରା ବହୁତ ସୁନ୍ଦର, ପୁରା ଦେବୀ ଡିଜାଇନ୍ ହେଇଛେ ପୁରା ସବୁଆଡ଼େ। ଦେଖୁନ୍, ପୁରା ମାନେ ଓଡ଼ିଶୀ ଡ୍ୟାନ୍ସର ନୃତ୍ୟର ହେଇଛେ। ଦେଖୁନ୍, ପୁରା ବଢ଼ିଆ କଲେକ୍ସନଟେ। ଏଇଟା ବି ବ୍ଲାଉଜ୍ ପିସ୍ ୱାର୍କ ଆପଣମାନେ ଟେରାକୋଟାରେ ପାଇଯିବେ, ବହୁତ ବଢ଼ିଆ କଲେକ୍ସନଟେ। ଏଇଟା ଦେଖୁନ୍, ପୁରା ରାମା ଗ୍ରୀନ୍ କଲର୍ ଉପରେ ଚକ୍ର ଡିଜାଇନ୍ ହେଇଛେ, ସମ୍ବଲପୁରୀ ପିଓର କଟନ୍ ଶାଢ଼ୀ। ଏଇଟା ଆପଣମାନଙ୍କୁ 7700 ଟଙ୍କାରେ ମିଲିଯିବା। ସପ୍ଟା ଡିଜାଇନ୍ ବି ଆପଣମାନେ ପାଇଯିବେ। ଏଥିରେ red colour blouse piece, red colour ଆଞ୍ଚଲ ବି ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ଏଇଟା, ପୁରା ରାମା ଗ୍ରୀନ୍ କଲର୍ ଉପରେ ହେଇଛେ। ଏଇଟା ବି ଦେଖୁନ୍, ୟେଲୋ କଲର୍ ଉପରେ ସିକ୍ସ ବର୍ଡର ଆପଣମାନେ ପାଇଯିବେ ଏଥିରେ। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ଏଇଟା। 7300 ଟଙ୍କାରେ ଇ ସମ୍ବଲପୁରୀ ପିଓର କଟନଟା ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ ହେଇଛେ, ବହୁତ ବଢ଼ିଆ ଲାଗୁଛେ। ତାର କଲର୍ କମ୍ବିନେସନଟା ବହୁତ ସୁନ୍ଦର ଅଛେ। ଦେଖୁନ୍, 7300 ଟଙ୍କାରେ। ଏଇଟା ବି ଦେଖୁନ୍, 7000 ଟଙ୍କାରେ ଡବଲ୍ ବର୍ଡର ଆଉ ହାଫ୍ ହାଫ୍ ଡିଜାଇନ୍ ଉପରେ ଆସିଯିବା। ରାମା ଗ୍ରୀନ୍ ଆଉ ପିଙ୍କ କଲର୍ ଉପରେ, ପୁରା ଫିକା ପିଙ୍କ ଉପରେ ଆସିଯିବା। ବହୁତ ବଢ଼ିଆ କଲେକ୍ସନଟେ। ଏଇଟା ବି ଆପଣମାନଙ୍କୁ ମାତ୍ର 7000 ଟଙ୍କାରେ ମିଲିଯିବା। ପୁରା ପିଓର କଟନ୍ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନଟା ବି। ଏଇଟା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ପୁରା ପୁରା ବଡି ସାରା ମୟୂର ଡିଜାଇନ ହେଇଛେ, ସିକ୍ସ ବର୍ଡର ଉପରେ ଆପଣମାନେ ପାଇଯିବେ। ଇଟା ମାତ୍ର 8700 ଟଙ୍କାରେ। ଦେଖୁନ୍, ପୁରା ଫୁଲ୍ ମୟୂର ଡିଜାଇନ ପାଇଯିବେ ଆଞ୍ଚଲରେ। ଆଉ ଦେଖୁନ୍, ପୁରା ବଡି ସାରା ପୁରା ମୟୂର ଡିଜାଇନ ଆସବା। ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ଗୁଟେ ପୁରା ଅରେଞ୍ଜ କଲର୍ ଉପରେ ସପ୍ଟା ଡିଜାଇନ ଉପରେ ଅଛେ ଇ ସମ୍ବଲପୁରୀ ଶାଢ଼ୀଟା, ପିଓର କଟନ। ଦେଖୁନ୍, ଏଇଟା 7500 ଟଙ୍କାରେ ଆପଣମାନେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନଟା ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍, ବଢ଼ିଆ ଲାଗୁଛେ ଇ କଲେକ୍ସନଟା ବି। ଇଟା ଗୋଟେ ଦେଖୁନ୍, ପୁରା ରାମା ଗ୍ରୀନ୍ ଆଉ ବ୍ଲୁ କଲର୍ ଉପରେ ସପ୍ଟା ଡିଜାଇନ ଅଛେ। ଆଉ ଦେଖୁନ୍, ପୁରା ବଢ଼ିଆ ଲାଗୁଛେ ଇ କଲେକ୍ସନଟା ବି। ଏଇଟା ବି ଆପଣମାନଙ୍କୁ 7500 ଟଙ୍କାରେ ପାଇଯିବେ। ବ୍ଲୁ କଲର୍‌ର ତାର ଆଞ୍ଚଲ ଆସବା, ବ୍ଲୁ କଲର୍ ବ୍ଲାଉଜ ପିସ୍ ବି ଆପଣମାନେ ଏଥିରେ ପାଇଯିବେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ପୁରା ଡବଲ ମିଲନ ସପ୍ଟା ହାତୀ ଡିଜାଇନ ରାମା ଗ୍ରୀନ୍ ଉପରେ ଅଛେ। ପୁରା ଗର୍ଜସ୍ ଡିଜାଇନଟେ ହେଇଛେ, ଡିଜାଇନର ସପ୍ଟା ଉପରେ ଅଛେ, ସିକ୍ସ ବର୍ଡର ଉପରେ ପାଇଯିବେ। ଏଇଟା 9400 ଟଙ୍କାରେ ପାଇଯିବେ ଇ ସମ୍ବଲପୁରୀ ଶାଢ଼ୀଟା, ପିଓର କଟନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନ ବି ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍ ୱାର୍କ ବି ସେଥିରେ ଆପଣମାନେ ପାଇଯିବେ। ଏଇଟା ଦେଖୁନ୍, ମିନି ବୁଟି ସମ୍ବଲପୁରୀ ମିକ୍ସ ପାଟ। ଏଇଟା 5500 ଟଙ୍କାରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏତାର ବହୁତ କଲର୍ ଅପସନ୍ ମାନେ ଅଛେ, ସେମ୍ ଡିଜାଇନରେ ପାଇଯିବେ। ବହୁତ ବଢ଼ିଆ, ସେଇ 5500 ଟଙ୍କାରେ। ଦେଖୁନ୍, ଏଇଟା ପାଟ ଆଏ, ମିକ୍ସ ପାଟ, ପୁରା ମିନି ବୁଟି ଉପରେ ଅଛେ, ଦେଉଲି ଉପରେ ଅଛେ। ଦେଖୁନ୍, ବଢ଼ିଆ କାମ ହେଇଛେ। ଏଇଟା ବି ଦେଖୁନ୍, ପୁରା ବ୍ଲୁ କଲର୍ ଉପରେ ଆଉ ତାର ମେରୁନ୍ କଲର୍ ଉପରେ ଆସବା, ହେଇ ସେମ୍ ଡିଜାଇନ ଉପରେ ଆଏବା। ଦେଖୁନ୍, ପୁରା କଲର୍ କମ୍ବିନେସନଟା ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଆପଣମାନଙ୍କୁ ମାତ୍ର 5500 ଟଙ୍କାରେ ପାଇଯିବେ ଏଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇ କଲେକ୍ସନଟା ବି ସୁନ୍ଦର ଡିଜାଇନଟେ ହେଇଛେ। ଏଇଟା ବି ଦେଖୁନ୍, ପୁରା ହେଇ ମିନି ବୁଟି ସମ୍ବଲପୁରୀ ମିକ୍ସ ପାଟ, ହେଇ 5500 ଟଙ୍କାରେ ଏଇଟା ବି ପାଇଯିବେ। ବ୍ଲାକ୍ କଲର୍ ଆଞ୍ଚଲ ଆସବା। ଦେଖୁନ୍, ଆଉ କେତେ ବଢ଼ିଆ କଲେକ୍ସନଟେ ଏଇଟା ବି ହେଇଛେ। ବହୁତ ବଢ଼ିଆ ଲାଗୁଛେ ଏଇ ସମ୍ବଲପୁରୀ ଶାଢ଼ୀଟା ବି, ସମ୍ବଲପୁରୀ ମିକ୍ସ ପାଟ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ କଲେକ୍ସନଟା ବି। ଏଇଟା ବି ଦେଖୁନ୍, ପୁରା ଲାଇଟ୍ କଲର୍ ଉପରେ ଆସବା, ପୁରା ମାନେ school uniform, high school uniform ଭାଇ। ଏଇଟା ଦେଖୁନ୍, ପୁରା ଡଲ୍ ଡିଜାଇନ ଅଛେ ତାର ଆଞ୍ଚଲରେ, ବଢ଼ିଆ ଲାଗୁଛେ। ଇ ସମ୍ବଲପୁରୀ ମିକ୍ସ ପାଟଟା ବି ଆପଣମାନେ 5500 ଟଙ୍କାରେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏତାର କଲର୍ ଅପସନ୍ ମାନେ ଆପଣମାନେ ବହୁତଟି ପାଇଯିବେ। ଦେଖୁନ୍, ବହୁତ ବଢ଼ିଆ ଲାଗ୍ବା ଇ କଲେକ୍ସନ୍ ମାନେ। ଦେଖୁନ୍, ଇଟା ଗୋଟେ ବି ଆଉ ଗୋଟେ ଲାଇଟ୍ କଲର୍ ଉପରେ ଆଏଲା, ହେଇ ସେମ୍ ଡିଜାଇନ, ଆଉ ତାର କଲର୍ କମ୍ବିନେସନ୍ ଅଲଗାଟେ ଆସଲା। ଇଟା ଦେଖୁନ୍, ଡଲ୍ ଡିଜାଇନ ତାର ଆଞ୍ଚଲ ଆସବା। ହେଇ 5500 ଟଙ୍କାରେ ଇଟା ବି ଆପଣମାନେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନଟା ବି ବହୁତ ସୁନ୍ଦର ଲାଗୁଛେ। ଲାଇଟ୍ କଲର୍ ଉପରେ ଆସବା ଇ ସମ୍ବଲପୁରୀ ମିକ୍ସ ପାଟଟା ବି ବହୁତ ବଢ଼ିଆ ଲାଗ୍ଲା। ଏଇଟା ବି ଦେଖୁନ୍, ପୁରା ପିଙ୍କ କଲର୍ ଉପରେ ଆଏବା, ଆଉ ସେଇ ସେମ୍ ଡିଜାଇନ ଉପରେ ମାନେ କଲର୍ କମ୍ବିନେସନ୍ ଅଲଗା ଅଲଗା ଆଉ ଆଞ୍ଚଲ ଅଲଗା ଆସବା। ଆଉ ସେଇ ସେମ୍ ପ୍ରାଇସ୍‌ରେ ଇଟା ବି ପାଇଯିବେ 5500 ଟଙ୍କାରେ। ବହୁତ ବଢ଼ିଆ କଲେକ୍ସନଟେ ଇଟା ବି ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ କଲେକ୍ସନଟା ବି ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ବହୁତ ସୁନ୍ଦର। ଏଇଟା ଗୋଟେ ପୁରା ରାନୀ କଲର୍ ଆଉ ବ୍ଲାକ୍ କଲର୍ ଉପରେ ଆସିଯିବା ଏଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ଆପଣମାନଙ୍କୁ 5500 ଟଙ୍କାରେ ମିଲିଯିବା। ଦେଖୁନ୍, ବ୍ଲାକ୍ କଲର୍ ଆଞ୍ଚଲ ପାଇଯିବେ ଆଉ ବ୍ଲାକ୍ କଲର୍ ବ୍ଲାଉଜ ପିସ୍ ବି ପାଇଯିବେ। ରାନୀ କଲର୍ ଉପରେ ଫୁଲ୍ ବଡି ଆସବା ଆଉ ମିନି ବୁଟିରେ ଏଇଟା ବି ଆପଣମାନେ ପାଇଯିବେ। ଦେଖୁନ୍, 5500 ଟଙ୍କାରେ। ଏଇଟା ବି ଦେଖୁନ୍, ପୁରା ସିମେଣ୍ଟ କଲର୍ ଉପରେ, ଲାଇଟ୍ କଲର୍ ଉପରେ ଆଏବା ଇ ସମ୍ବଲପୁରୀ ମିକ୍ସ ପାଟଟା ବି। ମିନି ବୁଟି ତାର ଆଞ୍ଚଲ। ଦେଖୁନ୍, କେତେ ବଢ଼ିଆ କାମ ହେଇଛେ ସପ୍ଟା ଡିଜାଇନ ଉପରେ। ଏଇଟା ବି ଆପଣମାନଙ୍କୁ 5500 ଟଙ୍କାରେ ମିଲିଯିବା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବଢ଼ିଆ ଲାଗୁଛେ ମିକ୍ସ ପାଟ। ଏଇଟା ପୁରା ୟେଲୋ କଲର୍ ଉପରେ ଆସବା ସମ୍ବଲପୁରୀ ମିକ୍ସ ପାଟ ମିନି ବୁଟି। ଦେଖୁନ୍, କେତେ ବଢ଼ିଆ ତାର ଆଞ୍ଚଲର କାମ ହେଇଛେ, ସୁନ୍ଦର ଡିଜାଇନଟେ ହେଇଛେ। ଏଇଟା ବି ଆପଣମାନଙ୍କୁ ହେଇ ସେମ୍ ପ୍ରାଇସ୍‌ରେ ମିଲିଯିବା 5500 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲର୍ କମ୍ବିନେସନଟା ବି ପୁରା ଭୁଆସନିଆ ଶାଢ଼ୀ ବାଗିର ହେଇଛେ ଇ ସମ୍ବଲପୁରୀ ମିକ୍ସ ପାଟଟା। ଏଇଟା ବି ଦେଖୁନ୍, ପୁରା ବଢ଼ିଆ କଲେକ୍ସନଟେ, ବଢ଼ିଆ କଲର୍‌ଟେ। ଏଇଟା ବି ମିନି ବୁଟି ସମ୍ବଲପୁରୀ ମିକ୍ସ ପାଟ, ଡଲ୍ ଡିଜାଇନର ଆଞ୍ଚଲ ପାଇଯିବେ ଆପଣମାନେ ଏଇଥିରେ। ଏଇଟା ବି ଗୋଟେ ବହୁତ ବଢ଼ିଆ କଲେକ୍ସନଟେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଆପଣମାନେ ସେଇ 5500 ଟଙ୍କାରେ ପାଇଯିବେ ଇ ସମ୍ବଲପୁରୀ ମିକ୍ସ ପାଟଟା। ଦେଖୁନ୍, ଏଇଟା ବି ଦେଖୁନ୍, ପୁରା ନେଭି ବ୍ଲୁ କଲର୍ ଉପରେ ଆଉ ମେରୁନ୍ କଲର୍ ଉପରେ ଆଏବା ଇ ମିନି ବୁଟି ପାଟଟା ବି। ଏଇଟା ବି ସେଇ ସେମ୍ ପ୍ରାଇସ୍‌ରେ। ଏଇଟା ଦେଖୁନ୍, ତାର ଆଞ୍ଚଲଟା ଆଉ ବଢ଼ିଆ କାମ ହେଇଛେ, କେତେ ସୁନ୍ଦର ଲାଗୁଛେ। ଏଇଟା ବି ସେଇ 5500 ଟଙ୍କାରେ ଆପଣମାନେ ପାଇଯିବେ ଇ ସମ୍ବଲପୁରୀ ମିକ୍ସ ପାଟଟା ବି। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନଟା ବହୁତ ବଢ଼ିଆ ଲାଗଲା। ଏଇଟା ବି ଦେଖୁନ୍, ପୁରା ମେରୁନ୍ କଲର୍ ଉପରେ ଆଉ ନେଭି ବ୍ଲୁ କଲର୍ ଉପରେ ଆସ୍ବା ତାର୍ ଆଞ୍ଚଲ୍, ଆଉ ବ୍ଲାଉଜ୍ ପିସ୍ ବି ନେଭି ବ୍ଲୁ ଆସ୍ବା। ଆଉ ଦେଖୁନ୍, ଇତାର୍ କଲର୍ କମ୍ବିନେସନ୍ଟା ବି ବହୁତ ବଢ଼ିଆ ଲାଗୁଛେ। ହେଇ ସେମ୍ ପ୍ରାଇସ୍ରେ ଆପଣମାନେ ପାଇଯିବେ 5500 ଟଙ୍କାରେ ଇ ସମ୍ବଲପୁରୀ ମିକ୍ସ ପାଟଟା ବି। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ। ଇଟା ବି ଦେଖୁନ୍, ଗୁଟେ ପୁରା ୟେଲୋ କଲର୍ ଉପରେ ଆଉ ଗୁଟେ ଅଲଗା ଡିଜାଇନର ଆଞ୍ଚଲ୍ ପାଇଯିବେ ଇଥିରେ। ସେଠି ଡଲ୍ ଡିଜାଇନ ଥିଲା, ଏଠି ଅଲଗା ଡିଜାଇନର ଆଞ୍ଚଲ୍ ଅଛେ। ଦେଖୁନ୍, ବଢ଼ିଆ ଲାଗଲା ଇ କଲେକ୍ସନଟା ବି। ଆପଣମାନେ 5500 ଟଙ୍କାରେ ପାଇଯିବେ ଇ ସମ୍ବଲପୁରୀ ମିକ୍ସ ପାଟଟା। ତ ଦେଖୁନ୍, କେତେ ବଢ଼ିଆ ଲାଗଲା ଇ ପାଟମାନେ, ବହୁତ ସୁନ୍ଦର ଆଉ କମ୍ କମ୍ ପ୍ରାଇସ୍ରେ। ଇଟା ବି ଦେଖୁନ୍, ଗୁଟେ ଆଉ ବଢ଼ିଆ କଲର୍ କମ୍ବିନେସନଟେ ଆଏଲା, ସ୍କାଏ କଲର୍, ସ୍କାଏ ବ୍ଲୁ କଲର୍ ଉପରେ ଦେଖୁନ୍ ତାର୍ ଆଞ୍ଚଲ୍ ଇଟା। ହେଇ ସେମ୍ ପ୍ରାଇସ୍ରେ ଆପଣମାନେ ଇ ସମ୍ବଲପୁରୀ ମିକ୍ସ ପାଟଟା ବି ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗଲା ଇ ସମ୍ବଲପୁରୀ ମିକ୍ସ ପାଟଟା, କେତେ ବଢ଼ିଆ କଲେକ୍ସନଟେ ଦେଖୁନ୍, ବଢ଼ିଆ ଲାଗଲା। ଆଉ ଏଇଟା ଦେଖୁନ୍, ପୁରା ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ, 1550 ଟଙ୍କାରେ ଆପଣମାନେ ଏମ୍ବ୍ରଏଡରୀ ୱାର୍କ ସମ୍ବଲପୁରୀ ପିଓର କଟନ୍ ଶାଢ଼ୀ ଡେଲି ୟୁଜ୍ର ପାଇଯିବେ ମାତ୍ର 1550 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ ସମ୍ବଲପୁରୀ ପିଓର କଟନ୍ ଶାଢ଼ୀଟା। ଇଥିର କଲର୍ ଅପସନ୍ ମାନେ ବହୁତଟେ ଆସିଯିବା। ସେମ୍ ଡିଜାଇନ, ସେମ୍ ଆଞ୍ଚଲ୍, ସେମ୍, ଅଲଗା ଅଲଗା ମାନେ ତାର କଲର୍ ପଲେଇ ଆସ୍ବା, କଲର୍ କମ୍ବିନେସନ୍ ଅପସନ୍ ମାନେ ତାର ଅଲଗା ଅଲଗା ପଲେଇ ଆଇବା। ଏଇଟା ଗୁଟେ ମେରୁନ୍ କଲର୍ର ଦେଖୁନ୍, ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଲାଗଲା ଇ କଲେକ୍ସନଟା ବି। ଏଇଟା ମାତ୍ର 1550 ଟଙ୍କାରେ କେତେ ସୁନ୍ଦର ଶାଢ଼ୀ ଦେଖୁନ୍, ବହୁତ ଶସ୍ତା ଆଉ ଡେଲି ୟୁଜ୍ କରବାର୍ ଲାଗି ପୁରା ବହୁତ ବଢ଼ିଆ ହେଇଛେ, ବହୁତ ସୁନ୍ଦର ମାନେ ତାର ପ୍ରାଇସ୍ ବି ହେଇଛେ। ଦେଖୁନ୍, ଏଇଟା ବି ପୁରା ମେରୁନ୍ କଲର୍ ଉପରେ ଆଏବା, ଏଇଟା ବି ସେଇ 1550 ଟଙ୍କାରେ ପାଇଯିବେ। ଏମ୍ବ୍ରଏଡରୀ ୱାର୍କ ହେଇଛେ, ପିଓର କଟନ୍ ସମ୍ବଲପୁରୀ ଶାଢ଼ୀ ଏଇଟା ହେଇଛେ। ଦେଖୁନ୍, ବହୁତ ବଢ଼ିଆ କଲେକ୍ସନଟେ ଏଇଟା ବି। ଦେଖୁନ୍, ବହୁତ ବଢ଼ିଆ ଲାଗଲା, ତାର କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗଲା। ଆପଣମାନଙ୍କୁ କେନ୍ ଶାଢ଼ୀ ପସନ୍ଦ ଲାଗଲା ଯେ କମେଣ୍ଟରେ ସିଓର ଜନାବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମୁଇଁ ଆପଣମାନଙ୍କୁ ଦେଖାଲି। ଦେଖୁନ୍, ଆପଣମାନଙ୍କର ସମସ୍ତଙ୍କର ଇଚ୍ଛା ଥିଲା ଯେ ମୁଇଁ ପ୍ରାଇସ୍ଟା ଶୋ କରମି ବୋଲି। ତ ଦେଖୁନ୍, ଆପଣମାନଙ୍କର ସବୁ ଆଜିଠୁ, କାଲିଠୁ ଷ୍ଟାର୍ଟ ହେଲାନ ପ୍ରାଇସ୍ ଶୋ ହେବାର୍। ତ ସବୁ ଶାଢ଼ୀରେ ଏଥର ସବୁଦିନ ପ୍ରାଇସ୍ ଶୋ କର୍ମା। ଦେଖୁନ୍, ବଢ଼ିଆ କଲେକ୍ସନଟେ ଏଇଟା ବି। ବଢ଼ିଆ ଲାଗଲା। ଏଇଟା ବି ପୁରା ଗ୍ରୀନ୍ କଲର୍, ପତର ଗ୍ରୀନ୍ କଲର୍ ଉପରେ ଆସିଯିବା। ହେଇ ସେମ୍ ଡିଜାଇନ ଉପରେ କଲର୍ ଅପସନ୍ ଆଉ ଗୁଟେ ପଲେଇ ଆସିଲା। ଏଇଟା ବି ସେଇ 1550 ଟଙ୍କାରେ ଆପଣମାନେ ଇ ସମ୍ବଲପୁରୀ ଶାଢ଼ୀଟା ବି ପାଇଯିବେ। କେନ୍ତା ବଢ଼ିଆ କଲେକ୍ସନ୍ ଦେଖୁନ୍, ବହୁତ ବହୁତ ବଢ଼ିଆ ଲାଗଲା। ଆଉ ଯେନ୍ମାନେ ବି ମୋର୍ ଭିଡ଼ିଓ ଫୁଲ୍ ୱାଚ୍ କରୁଛନ୍, ସମସ୍ତଙ୍କୁ ମୋର୍ ଧନ୍ୟବାଦ। ଆଉ ସମସ୍ତେ ଶାଢ଼ୀର ଭିଡ଼ିଓଟା ଫୁଲ୍ ୱାଚ୍ କରବେ। ଫୁଲ୍ ୱାଚ୍ କଲେ ଆପଣମାନେ ଜାନିପାରବେ ଯେ ମୁଇଁ ଆପଣମାନଙ୍କୁ କେନ୍ତା କେନ୍ତା ଶାଢ଼ୀ ଦେଖାଲି ଯେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଇ 1550 ଟଙ୍କାର ଶାଢ଼ୀ। ତ ବହୁତ ବଢ଼ିଆ ଲାଗ୍ବା, ସୁନ୍ଦର ଡିଜାଇନଟେ ହେଇଛେ, ବହୁତ ବଢ଼ିଆ କଲେକ୍ସନ୍ ହେଇଛେ, ବହୁତ ସୁନ୍ଦର ଲାଗଲା ଇ ସମ୍ବଲପୁରୀ ଶାଢ଼ୀ ମାନେ ବି। ଦେଖୁନ୍, ଏଇଟା ଗୁଟେ ପୁରା ବହୁତ ସୁନ୍ଦର ମଠା କଲର୍ ସମ୍ବଲପୁରୀ ଶାଢ଼ୀଟେ, ଏଇଟା ବି 1550 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ କଲେକ୍ସନଟେ, ବହୁତ ବଢ଼ିଆ କଲର୍, ଏମ୍ବ୍ରଏଡରୀ ୱାର୍କ ହେଇଛେ, ବଢ଼ିଆ ଲାଗଲା ତାର କଲର୍ କମ୍ବିନେସନଟା। ଦେଖୁନ୍, ଫୁଲ୍ ବଡିରେ ପୁରା ଏମ୍ବ୍ରଏଡରୀ ୱାର୍କ ପାଇଯିବେ ଆପଣମାନେ ଏଇଥିରେ। ଦେଖୁନ୍, କେତେ ବଢ଼ିଆ ଲାଗଲା ଇ କଲେକ୍ସନ୍ ମାନେ। ଏଇଟା ପୁରା ଅରେଞ୍ଜ କଲର୍ ଉପରେ ଆସିଯିବା ଇ ସମ୍ବଲପୁରୀ ଶାଢ଼ୀଟା। ଦେଖୁନ୍, ଏଇଟା ବି ଏମ୍ବ୍ରଏଡରୀ ୱାର୍କ ହେଇଛେ, ବହୁତ ବଢ଼ିଆ କଲେକ୍ସନଟେ ଏଇଟା ବି। ଦେଖୁନ୍, ସେମ୍ ପ୍ରାଇସ୍ରେ ଆସିଯିବା, ଏଇଟା ବି ସେଇ 1550 ଟଙ୍କାରେ ଆପଣମାନେ ଇ ସମ୍ବଲପୁରୀ ଶାଢ଼ୀଟା ବି ପାଇଯିବେ। ଦେଖୁନ୍, କେତେ ବଢ଼ିଆ ଲାଗଲା ଇ ସମ୍ବଲପୁରୀ ଶାଢ଼ୀଟା ବି। ଏମ୍ବ୍ରଏଡରୀ ୱାର୍କ ତାର ସବଟା ଡିଜାଇନ ଉପରେ ପାଇଯିବେ। ତାର ବର୍ଡର ବି ଦେଖୁନ୍ କେତେ ବଢ଼ିଆ। ଏଇଟା ବି ପୁରା ଗ୍ରୀନ୍ କଲର୍ ଉପରେ ଆସିଯିବା ହେଇ ସମ୍ବଲପୁରୀ ପିଓର କଟନ୍ ସମ୍ବଲପୁରୀ ଶାଢ଼ୀ 1550 ଟଙ୍କାରେ। ଦେଖୁନ୍, ବହୁତ ବଢ଼ିଆ ଲାଗଲା ଇ କଲେକ୍ସନଟା ବି, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କେତେ ସୁନ୍ଦର ଲାଗଲା ଇ ଡିଜାଇନଟା ମାନେ। ଦେଖୁନ୍, ବହୁତ ବଢ଼ିଆ ଲାଗଲା ଇ ସମ୍ବଲପୁରୀ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ ମାନେ। ଏଇଟା ଗୁଟେ ରେଡ୍ କଲର୍ ଉପରେ ଆସବା ଇ ସମ୍ବଲପୁରୀ pure cotton embroidery work, same price ଉପରେ ହେଇ 1550 ଟଙ୍କାରେ ଇ ସମ୍ବଲପୁରୀ ଶାଢ଼ୀଟା ବି। ଦେଖୁନ୍, ବହୁତ ବଢ଼ିଆ ଲାଗଲା, ତାର କଲର୍ କମ୍ବିନେସନଟା ବହୁତ ସୁନ୍ଦର ଲାଗୁଛେ। ଏଥିରେ ଆପଣମାନେ ବ୍ଲାଉଜ୍ ପିସ୍ ନାଇଁ ପାନ୍। ଦେଖୁନ୍, ବହୁତ ବଢ଼ିଆ ଲାଗଲା ଇ ସମ୍ବଲପୁରୀ ଶାଢ଼ୀ।